အမြတ်ဆုံးသံဃာယရဏမြတ်သုံးပါးနှင့်မိဘဆရာသမားတို့ကဥထိတ်ထား၍ရှစ်ပါးသောသီလခံယူစောင့်တည်နိုင်ရန်နှင့်ဆရာတော်ဘုရားဟောကြားသောတရားတော်မြတ်နာကြားနိုင်ရန်အတွက်ညီညာဖြဖြရှစ်ခိုးကြောကြပါကုန်စို့ခမညာရှိကြမှာစိတ်ချမ်းသာ၍လူရာဆန္ဒပြေဝစေကြောင်းကောင်းမှုမင်္ဂလာဖြစ်ပါစေရန်အလိုငှာဖရာမြတ်ဆုံးယရဏတရားမြတ်ဆုံးယရဏသံဃာမြတ်ဆုံးယရဏဤယရဏမြတ်သုံးပါးတို့အားရှုသိမြတ်တို့လက်ဆုပ်မိုး၍ရှိခိုးပူဇော်ဖူးမြော်မှန်လျောကြောချသောတက္ကိစ္စကာရောပဏမကုသိုလ်စေရနာဖြားပြထို့ကြောင့်ယနေ့ခါမှစ၍သက်ရှိခြင်းကျမ်းမာခြင်းခွန်အပလပြေဝခြင်းဉာဏ်ပညာကြီးခြင်းစရှိသောကောင်းကျိုးချမ်းသာမင်္ဂလာပေါင်းတို့နှင့်ပြည့်စုံကြပြည်လင်နိဗ္ဗာန်ရောက်ကြောင်းသူတော်ကောင်းတို့၏ကျင့်တရားကိုကျင့်ကြံကြိုးကိုအားထုတ်နိုင်ကြကုန်သည်ဖြစ်၍ဒုက္ခခတ်သိမ်းချုပ်ငြိမ်းရမှမြတ်နိဗ္ဗာန်သို့လင်းမြန်ဆောစွာကိုယ်စီကိုယ်ဥငှမျက်မှောက်ပြုလည်နိုင်ကြပါစေအဟံဗန္တိဣတရဏိနသဟအထင်္ဂသမနာကတံဥပောတထသီလံဓမ္မံယာစာမိအနုကံကတဝါသီလံတိထမိဗန္တိဒုတိယံပိအံဗန္တိဣတရဏိနသအထင်္ဂသမနာကတံဥပောတထသီလံဓမ္မံယာစာမိအနုကံကတဝါသီလံတိထဧဗန္တိတတိယံပိအဟံဗန္တိဣတရဏိနသဟအထင်္ဂသမနာကတံဥပောတထသီလံဓမ္မံယာစာမိအနုကံကတဝါသီလံတိထဧဗန္တိယမဝဒာမိတံဝတိထမောတတဗုဒ္ဓဝေတောအရဟတောသမ္မာသမ္ဗုဒ္ဓတ္တသာမိဓမ္မံတရဏံဂိသာမိသံဃံတရဏံဂိသာမိဘုဒ္ဓံတရဏံဂိသာမိသံဃံတရဏံဂိသာမိဒုတိယံပိဗုဒ္ဓံတရဏံဂိသာမိဒုတိယံပိဓမ္မံတရဏံဂိသာမိဒုတိယံပိသံဃံတရဏံဂိသာမိဒုတိယံပိဗုဒ္ဓံတရဏံဂိသာမိဒုတိယံပိဓမ္မံတရဏံဂိသာမိဒုတိယံပိသံဃံတရဏံဂိသာ
တိယံဘိဗုဒ္ဓံတရဏံဂိသာမိတတိယံဘိဓမ္မံတရဏံဂိသာမိတတိယံဘိသံဃံတရဏံဂိသာမိတတိယံဘိဗုဒ္ဓံဂိသာမိတတိယံဘိဓမ္မံတရဏံဂိသာမိတတိယံဘိသံဃံတရဏံဂိသာမိတရဏဂမနံပရိပုဏ္ဏံအနာတိပါဒဝေရမဏိသိက္ခာဝရံသမာဓိယမိအနာတိပါဒဝေရမဏိသိက္ခာဝရံသမာဓိယမိအဒိဏဒါနာဝေရမဏိသိက္ခာဝရံသမာဓိယမိအဒိဏဒါနာဝေရမဏိသိက္ခာဝရံသမာဓိယမိအဗျမ္မစရိယဝေရမဏိသိက္ခာဝရံသမာဓိယမိအဗျမ္မစရိယဝေရမဏိသိက္ခာဝရံသမာဓိယမိသာဝါဒဝေရမဏိသိက္ခာဝရံသမာဓိယမိသာဝါဒဝေရမဏိသိက္ခာဝရံသမာဓိယမိသုရာမေရယမစ္ဆပမာဒဌာနဝေရမဏိသိက္ခာဝရံသမာဓိယမိသုရာမေရယမစ္ဆပမာဒဌာနဝေရမဏိသိက္ခာဝရံသမာဓိယမိဝိကာလမောဇနာဝေရမဏိသိက္ခာဝရံသမာဓိယမိဝိကာလမောဇနာဝေရမဏိသိက္ခာဝရံသမာဓိယမိဒေသခိတာဝါဒိတာဝိတုကရတနာအာလာကန္တာဝိလေပနာသာရဏအန္တနာဝိဘုဒနာဌာနဝေရမဏိသိက္ခာဝရံသမာဓိယမိဝိဘုဒနာဌာနဝေရမဏိသိက္ခာဝရံသမာဓိယမိဩဇာတေနမဟာတေနဝေရမဏိသိက္ခာဝရံသမာဓိယမိဩဇာတေနမဟာတေနဝေရမဏိသိက္ခာဝရံသမာဓိယမိဣဒမေတိလံနိဗ္ဗာနတ္တပစ္စယောဟောတုတိတရဏိနသဟအထေင္ကသမနာကတံဥဘောဓထသီလံဓမ္မံသာရုကံကတ္တဝါအပမဒိနသံပါတိထာအာမအန္တိ